ଆଜ୍ଞା, ନମସ୍କାର। ନମସ୍କାର। ଆମେ ଓମ୍ ଏଗ୍ରୋରୁ ଆସିଥିଲୁ ଆଜ୍ଞା। ହଁ। ଆମର ପରମାନପୁରରୁ। ପରମାନପୁର ପରଝାପାଲି ଯେନ୍ଟା ଅଛେ। ହଁ। ଆପଣଙ୍କୁ ଆମର ଚାଷର ଲାଗି କେନ୍ କେନ୍ ମେଡିସିନ ଆଜ୍ଞା ମାନେ ଦେଇଥିଲେ? ସେ ବ୍ୟାଗ ଯୁଡ଼େ କାଦର ଗୁଟେ ଆଉ ସେକେଣ୍ଡ ଡୋଜର ବେଲା ଗୁଟେ। ଆଜ୍ଞା। ଆଉ ଗୁଟେ ପାଏନ୍ ଓଷଧି ଲିଟରିକିଆଟେ। ଆଜ୍ଞା। ଆମର କାଦର ସାର୍ ବେଲା ସୁପର ଗୋଲ୍ଡ ଜି ଦେଇଥିଲେ ଗୁଟେ, ହଁ। 8 କେଜିଆ ବ୍ୟାଗ। ହଁ। ଆଉ ଗୁଟେ ଆମର ସୁପର ପ୍ଲାଟିନମ ଜି ଦେଇଥିଲେ। ନା, ଡବଲ ସାର୍ ମିଶେଇକରି ଦେବା ଲାଗି 10 କେଜିଆ। ହଁ। ଆଉ ଗୁଟେ ବୋତଲଟା ବେଲା ସୁପର ହ୍ୟୁମିକାଲ। ହଁ। ଯେନ୍ଟା କି ଥରେ ଆପଣଙ୍କୁ ସାର୍ ସାଙ୍ଗେ ମିଶେଇକରି ଦେବାର୍ ଲାଗି ଦେଇଥିଲେ। ହଁ। ଆଉ ଥରେ ଗର୍ଭଣୀ ସମୟକେ ସ୍ପ୍ରେ କରବାର୍ ଲାଗି ଦେଇଛନ୍। ସେଟା ରଖା ହେଇଛେ। ଆଜ୍ଞା, ଆଜ୍ଞା। ବେଲେ ଯେନ୍ ବୋତଲଟା ଚାପେ ସାର୍ ସାଙ୍ଗେ ମିଶେଇକରି ଦେଇଛନ୍। ବୋତଲଟା ଦେଇଛନ୍ ତ? ହଁ। ଆଉ କେନ୍ତା କେନ୍ତା ହେଇଛେ ଆପଣଙ୍କୁ? ଚାଷଟା କେନ୍ତା ହେଇଛେ? ଭଲ୍ ଦିଶୁଛେ ଧାନ ଗଛ। ବାକି ଲୋକର୍ ତ ଠିକ୍ ଦିଶୁଛେ ତ? ହଁ। ଆଉ ଧାନ ଗଛର କଲର କେନ୍ତା ଅଛେ? ଭଲ୍ ଅଛେ। ତିଲ୍ ସଂଖ୍ୟା ଆପଣଙ୍କର? ଆଉଛେ। ତିଲ୍ ସଂଖ୍ୟା ବି ଠିକ୍ ବଢିଛେ ତ? ହଁ। ଆଜ୍ଞା। ଆପଣ ଇଟା ବ୍ୟବହାର କରିକି ଖୁସି ତ? ହଁ। ଆପଣ ଚାଷୀମାନଙ୍କୁ କାଣା ଇଟା ଦେବେ? ଆମର ଉପଦେଶ କାଣା ଦେବେ? ଭଲ୍ ଧାନ ହଉଛେ, ଫେର୍ ଦେଖିକରି ଆଉ ପାଞ୍ଚ ଲୋକ୍ ଯଦି ଦେଖିବେ, ଫେର୍ କରବେ। ଆଜ୍ଞା, ଆଜ୍ଞା। ବୋଇଲେ ଆମର ଆଦା ଏଟା ଭଲ୍ ହେଇପାରବା। ହଁ, ଭଲ୍ ହେଇପାରବା। ଗର୍ଭଣୀ ସମୟକେ ଯେନ୍ ଦେବେ, ହଁ। ଆମର ଆପଣଙ୍କର ପିଲ୍ ଯେନ୍ଟା ହେଇଥିବା ପୁରା ମାଇ ସାଙ୍ଗେ ସମାନ କରବା। ହଁ। ଏ ଯେନ୍ ଦେଇଛନ୍ ଟା। ହଁ। ଆଉ ଗୋଟେ ଥରେ ଯେନ୍ ଆମର ଯେନ୍ ବୋତଲଟା ଆଉ ଥରେ ଯେନ୍ ସ୍ପ୍ରେ କର୍ମା, ହଁ। ଆମର ଗର୍ଭଣୀ ସମୟକେ, ଯେନ୍ ଖେତ୍ଟା ହେବା ଆପଣଙ୍କର ଲମ୍ବା ଖେଡ଼ ପକାବା, ହଁ। ଆଉ ଆପଣଙ୍କର ଯେନ୍ ପୋଲ୍ ଯେନ୍ ଯାଏସି, ପୋଲ୍‌କେ କଣ୍ଟ୍ରୋଲ କରବା। ହଁ। ଯେନ୍ତା ମିନିମମ୍ 5ରୁ 7 ପାକ ଧାନ ଅଧିକା ପାଇ ପାରମା। ହଁ। ବୁଝିଲେ କି? ହଁ। ତ ଏଇଟା ଆପଣ ବ୍ୟବହାର କରି ଖୁସି ତ? ହଁ। ଧନ୍ୟବାଦ ଆଜ୍ଞା। ଧନ୍ୟବାଦ।